ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। ତମେ ନିଶା ରାତି କାହିଁ ଆସିଛ ଯେ, ବଡ଼ା ଡର ଲାଗୁଛେ। ନାଇଁ ଡରଲା। ସତରେ ଭାଇ, ମତେ ବଡ଼ା ଡର ଲାଗୁଛେ, କେନ୍ତା ବୋଲୁଛେ। କେନ୍ତା ଡରୁଛ? କେନ୍ତା ଡରୁଛେ ଜାନିଛ? କାଁ ହେଲା ଯେ? ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ବିଜଲି ମାରୁଛେ। ତମେ ନିଶା ରାତି କାହିଁ ଆସିଛ ରେ, ଛାତି ମୋର ଥରି ଯାଉଛେ। ଆର୍ ସେ ପହରିଆ ଡଙ୍ଗ ତଲେ ମଜୁର ନାଚୁଛେ, ମକର ଲୋ ମଜୁର ନାଚୁଛେ। ତମେ ନିଶା ରାତି କାହିଁ ଆସିଛ ରେ, ଛାତି ମୋର ଥରି ଯାଉଛେ। ହେଲେ ମକର ଲୋ, ହେଲେ ଗୁଟେ କଥା ହେଲା ଭାଇ, ତମକୁ ଦେଖିକରି ମତେ ବଡ଼ା ଲୋଭ ଲାଗି ଯାଉଛେ, କେନ୍ତା ବୋଲୁଛେ। ଏ ମା, ମୋର୍ କାଣାକେ ଦେଖିକି ଲୁଭେ ହେସ? କାଣାକେ ଦେଖିକରି ଲୁଭେ ହଉଛେ ମୁଇଁ ଜାନିଛ? ଆର୍ ପିନ୍ଧି ଦେଇଛ ପୁନରି ଆଟେ ବିଛୁଆ ବସା ଗୁନା, ମକର ଲୋ ବିଛୁଆ ବସା ଗୁନା। ତୋର ଗୁରି ଦିହେଁ ଚାଏ ହଲଦି ନାଇଁ ପଡୁଛେ ଜନା, ତୋର ଗୁରି ଦିହେଁ ଚାଏ ହଲଦି ନାଇଁ ପଡୁଛେ ଜନା। ଆର୍ ପିନ୍ଧି ଦେଇଛ ପୁନରି ଆଟେ ବିଛୁଆ ବସା ଗୁନା, ମକର ବିଛୁଆ ବସା ଗୁନା। ତୋର ଗୁରି ଦିହେଁ ଚାଏ ହଲଦି ନାଇଁ ପଡୁଛେ ଜନା, ତୋର ଗୁରି ଦିହେଁ ଚାଏ ହଲଦି ନାଇଁ ପଡୁଛେ ଜନା। ଆର୍ ତମକୁ ଦେଖି ପୁନି ଲାଜ ମାରୁଛେ, ମକର ଲୁକି ଯାଉଛେ। ଘିଡ଼ି ଘିଡ଼ି ଚଡ଼ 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 ବିଜଲି ମାରୁଛେ। ହେଲେ ମକର ଲୋ, ହେଲେ ପରେ ଗୁଟେ କଥା ପରେ କାଣା ଜାନି? କାଁ କଥା ଲୋ? କହିଦେମି ଲୋ ଭାଇ। କହିଦେ ଲୋ। କହିଦଉଛେ। ହଁ। ମୋର ମୁଲକି ହସା ଢାଲିଆ ଖୁସା, ଖୁସା ରୂପରେ ଫୁଲ, ମକର ଲୋ ଖୁସା ରୂପରେ ଫୁଲ। ଆର୍ ବୁନା ଲୁଗାଟେ ପିନ୍ଧେ କରି ଫିରକି ଫିରକି ଚାଲ, ଆର୍ ବୁନା ଲୁଗାଟେ ପିନ୍ଧେ କରି ଫିରକି ଫିରକି ଚାଲ। ତୁମର ମୁଲକି ହସା ଢାଲିଆ ଖୁସା, ଖୁସା ରୂପରେ ଫୁଲ, ମକର ଖୁସା ରୂପରେ ଫୁଲ। ଆର୍ ବୁନା ଲୁଗାଟେ ପିନ୍ଧେ କରି ଫିରକି ଫିରକି ଚାଲ, ଆର୍ ବୁନା ଲୁଗାଟେ ପିନ୍ଧେ କରି ଫିରକି ଫିରକି ଚାଲ। ଆର୍ ତମକୁ ଦେଖି ସନ ସନ ଲାଜ ମାରୁଛେ, ମକର ଲୁକି ଦେଉଛେ। ଘିଡ଼ି ଘିଡ଼ି ଚଡ଼ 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 ଆର୍ ବିଜଲି ମାରୁଛେ। ହେଲେ ଏ ମକର, ହଁ, ହଁ। ଏ ଗୁଟେ କଥାଟେ କହବେ ଲାଗି ଛେଲ ହାତୀ ବି ଡରି ମରୁଛ କେଁ? ବୋଲ। କାଁ କଥା ଜାନିଛ? ହଁ। ମାମୁଁ, କହିଦେମା। ନି କର, ଧାନ ଘରା ତୁସରା ଟାଇମ ହେଲା, ଦୁସରା କହିଦେ। କେତେ ଟାଇମ ହେଲା ନ ଦେଖ। ଏ ଶୁନ, ଏନ୍ତା କାଁଥିଲେ ଗେଇଛେଁ ଯେ। କହ, କହ। ଆଗୋ ଦୂତିକା ବୋଇଲେ ଶୁଣ ଲୋ ସହି, ଆର୍ ଗୁପତ କଥା ଏ କହିବି ମୁଇଁ। ଏ ଗୁପତ କଥା ବୋଇଲେ କଲେ କଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କିଛି ନାଇଁ। ବଡ଼ା ଡର ଲାଗ୍ସି। ନାଇଁ ଡର। ଆଉ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାହ୍ନୁ କାଏ ସତ୍ୟ। ହେ! ତୁମଠାରେ ତାଙ୍କର ବଳିଛେ ମନ, ସେ ତ ପୁରୁଷ ଭ୍ରମର। ନେହେଲା କଥା ମାନେ କହି ମରୁଛନ୍। କିଛି ନି, ଚଲବୁ, ବୁଲବୁ, ମାଖବୁ, ଘସବୁ, ଖାଇବୁ, ପିଇବୁ, ଜମିନ ପଡ଼ିଆ ନି ପକା। ନାଇଁ ଚାଷ କଲା ବି କାସେ କାସେ ପକେଇ ଦଉଥା। ସତେ କାଁ? ଯେ ମାମୁ ଗୋ, ହଗ ପିଲା, ହଗ ସେ ପିଲାକେ ତୁମେ ଭଞ୍ଜା ବଲସି, ସେମାନେ ମାନ୍ୟରେ ଭଞ୍ଜା ଲାଗବେ କିମ୍ବା ମୋର୍ ବି ଘର ସଂସାର ଅଛେ, ଆର୍ କେନ୍ତା କରି ହେବା ବୋଲୁଛେ? ମାନ୍ୟରେ ଭଞ୍ଜା ଲାଗବେ। ହଁ, ହଁ। ସେ ନି ଚଲେ। ନାଇଁ ହେଇପାରେ। ଚଲେ, ଦେଖ, ଭଲ ଲାଗଲା ରହିବୁ, ହେନା କାଣା? ହେନ୍ତା ନାଇଁ ଗୋ ମାମୁ। ଏ ମା ରାଧିକା ବୋଇଲେ ବାଇକି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆସି କୃଷ୍ଣ ତନ୍ତେ ମାନ୍ୟ ଭଣଜା, ଆସି କୃଷ୍ଣ ତନ୍ତେ ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁଁ ପାଇଲ ଚାରି ନଖ ଆଉ ଏ ବାଣୀ। ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ, ସଜନୀ ରେ, ସଜନୀ। ଏ ମୋର ମନ୍ଦିର ଯାଏ ହିଁ ଖଣିରେ ମୋର ଭାଇ। କାଁ ହେଲା ଯେ? ଇ ପରେ ବନୁଛେ ଭଞ୍ଜା, ନା ଗା ମାମୁ? ମାଇ ଭଞ୍ଜା ପରେ ନାଇଁ ଚଲେ। ସଂସାର ଯେତେ ଚଲଲାନ ଆର୍ ତୋରଟା ନାଇଁ ଚଲୁଛେ। କେନ୍ ସଂସାର ତୋର ଯେ କହ ତ ମାଇ ଭଞ୍ଜା? ମାମୁ, ଇ ରୁଡ଼େ ହେତେ ହେତେ ଗାଡ଼ି ଯାଉଛେ, ହୁରି ନି ପଡ଼ବାର୍, ଇ ବହୁ ଟୁରି କହୁଛେ ଯେ ହୁରି ପଡୁଛେ ବୋଲି। ହୁରି ନି ପଡ଼େ, ହୁରି ନି ପଡ଼େ, ତୋର ରୁଡ଼େ ଗଲେ ବି ହୁରି ନି ପଡ଼େ। ମାମୁ ଗୋ, ସେ ଛୋଟିଆ ଛୋଟିଆ ବାଇକ୍ ଗାଡ଼ି ମାନେ ଗଲେ ହୁରି ନାଇଁ ପଡ଼େ ଗୋ ପିଲା, ହେଲେ ଟ୍ରାକ୍ଟର ଗାଡ଼ି ଯଦି ପଳେଇ ଗଲେ ହୁରି ପଡ଼ି ଯାଏସି। କିଛି ନି ମାୟା ମା, ହେଟା ଅଟୋମେଟିକ ଛୁଟି ହେଇଯିବା। ନାଇଁ ପାରେ। ଯେ ଭଞ୍ଜା, ଭଞ୍ଜା ବଲସୁ ସେ ପିଲାକେ ନାଇଁ ପାରେ। ଭଞ୍ଜା ବଲସ ଯେ କାଁଟା ହେଲା? ସୁଖେ ଖାଇବ, ସୁଖେ ରହେବ, ଚିନ୍ତା ନା ଗା ମାମୁ। ସୁଖେ କାଣା ରହେମୁ? ତମକୁ ଯଦି ସତେ ସେ ପିଲା କହିଛନ୍ ବଇଲେ, ସେ ପିଲାକେ କହବ ଯେ ସେମାନେ ନିଜେ ଆସବେ ବଇଲେ, ତାପରେ ଆମେ ବିଶ୍ୱାସ କରମୁ। ତୁମେ ନାଇଁ ଯାଅ? ଆରେ ନାଇଁ ହେଇପାରେ। ଇଏ ମା ଦେଖଲା ଗୋ ମାମୁ। ନାଇଁ ବସେ ନା। ଆର୍ ନାଇଁ ହୁଏ ନା? ନାଇଁ ହେଇପାରେ ନା। ମୁଇଁ ଜାନୁଛେଁ, ଜାନୁଛେଁ, ତମର ଘରଟା ହେନ୍ତା ଉଧାରବାର ଚଲସି ନା ଗୋ। ହେନ୍ତା ହେଲେ ମୁଇଁ ଯାଉଛେଁ, ସେ ପିଲାକେ କହିଦେମି। ସେ ପିଲାକେ କହବ ଯେ, ପଚରାମୁ ସତେ କହିଛନ୍ତି, ମିଛ କହିଛନ୍ତି। ଏ ଜହନି ପଚରାବ ହେଁ। ଜହନି ପଚରାମୁ। ଆଗୋ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁଛେ କର, ଘିଚିବା ବୁଢ଼ା ହୁଣ୍ଡାର। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଏ ବାବୁ ଚାଲ ବୋ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର ମା। ଯେ ଦେଖି ଯେ ଯଶୋଦା ସୁତ ବୁଝନ୍ତି କହ୍ନେଇ କି ବୋଇଲେ ଯାଇ ସଜନୀ ଗୋ ସଜନୀ। ମତେ ବହୁନେ କହ ବୁଝାଇ ଗୋ ସଜନୀ। ଦୂତୀ। ବାବୁ ଗୋ। ଦୂତୀ। ବାବୁ। ମୋର୍ ମାଇ କାଁ ବଏଲେ ଗୋ? ତୁମର୍ ମାଇ ଘରେ ନି ବଏଲେ ଗୋ ସୁନା। ତୁମର୍ ମାଇ ଘରେ କାଁ ବଏଲେ ଜାନିଛ? କାଁ ବଏଲେ? ଇଟା ଗୁଟି ଜାଲ, ଗୁଟି ଜାଲ, ଗୁପା ଜାଲ। କାଁ ବଏଲେ ଗୋ ମୋର୍ ମାଇ? ତୁମର୍ ମାଇ ଘରେ ବଏଲେ, ବାବୁ ଘରକେ କହିଦେବ ଯେ ନିଜେ ଆସଲେ ବିଶ୍ୱାସ କରମୁ ବଏଲେ। ଠିକ୍ ଅଛେ, ଯ। ମୁଇଁ ଯାଉଛେଁ। ଯ। ଆଗୋ ଦୂତୀ ଚଲିଲେ ନେ ଯଶୋଦା।